चुरमार କରିଦେଲେ ଭଗବାନ ଏସବୁ କଣ ହେଇଗଲା ଆଜି ମୁଁ ଜାଣିପାରୁଛି କେବଳ ମଦ ପାଇଁ ବୋଲି ମୁଁ ସ୍ତ୍ରୀ ଥାଉ ସ୍ତ୍ରୀ ରଖିଲି ଭଗବାନ ଏବେ ମୁଁ କଣ କରିବି ମୋ ବାପା ମା ବୁଝିବି ମତେ ସମସ୍ତେ ପର କରିଦେଇଛନ୍ତି ଏବେ ମୁଁ କେମିତି ବଞ୍ଚିବି ଆଜି ମୁଁ ଜାଣିପାରିଛି କେବଳ ମଦ ପାଇଁ ବୋଲି ମୁଁ ଏମିତି ଭୁଲ କରିଛି ଏ ସମାଜର ଭାଇମାନଙ୍କୁ ମୁଁ ହାତ ଯୋଡ଼ି ଅନୁରୋଧ କରୁଛି ମୋ ପରି କେବେ ମଦ ପିଇବେନି ଭାଇମାନେ ମଦ ଗୋଟେ ଏମିତି ଜିନିଷ ସ୍ୱାମୀ ସ୍ତ୍ରୀ ଭିତରେ ଝଗଡ଼ା କରିବାରେ ସାହାଯ୍ୟ କରେ ମଦ ଘର ଘର ଭିତରେ ଝଗଡ଼ା କରିବାରେ ସାହାଯ୍ୟ କରେ ମଦ ଚୋରି ଡକାୟତ କରିବାରେ ସାହସ ଦିଏ ମଦ ଆଜି ମଦ ପାଇଁ ବୋଲି ନା ମୌସୁମୀର ହୋଇପାରୁଛି ନା ପଲବୀର ହୋଇପାରିନି କାହାର ସ୍ୱାମୀ ମୁଁ ନିଜେ ଜାଣେ ନା କାହାର ସ୍ୱାମୀ ମୁଁ ନିଜେ ଜାଣେ ନା मुझे क्षमा कर दियो मुझे क्षमा कर दियो तुम प्रति बहुत बड़ा अन्याय करिछि मैं तुम प्रति बहुत बड़ा अन्याय करिछि हे भगवान तबे मैं कौन करिबी ना मौसमी रहि पारिली ना पलबी रहि पारिली हे भगवान ମୋ ସଂସାରକୁ ଭାଙ୍ଗି ଚୁରମାର କରିଦେଲେ ମୋର ଓଡ଼ିଶାର ଉପରେ ଗୋଟେ ରାକ୍ଷସ ମୁଁ ଦୁଇଟି ସ୍ତ୍ରୀ ପ୍ରତି ବହୁତ ବଡ଼ ଅନ୍ୟାୟ କରିଛି ପ୍ରଭୁ ବହୁତ ବଡ଼ ଅନ୍ୟାୟ କରିଛି କୋଉଠି ରହିବି ଏବେ ମୁଁ କଣ କରିବି ये मदनी साथी इमिति बाटको टाणी नेछि ए मद मते एमिति बाटको टाणी नेछि तू जाई पारुछि ना पछको जाई पारुछि फुल पाइलानी नै हमका मो भाई माने को हाथ जोड़ी अनुरोध करूछि हाथ जोड़ी अनुरोध करी कहूछि मो परि एमिति भूल केबे करिबेनी भाई माने केबे करिबेनी टाइम होइला ई मदनी अरे ए मदनी समय मदनी सारी पडिमु अरे ए मदनी सारे पडिमु पूरा जान एते बड़ भूल करिछि सेही भूल रे सजा आज मते सेही भूल रे सजा मते आज मिल जाईछि एबे मु तो हर स्वामी निजे जाने कहार स्वामी निजे जाने ना प्रथम स्त्री मौसुमीर हेई पारिली ना द्वितीय स्त्री पलबीर हेई पारिली एबे मु एकुल हेली ना सेकुल हेली